မနေ့တော့ကမောင်တို့ကိုပြောခဲ့အထာဂာလိကြီးကျမ်းတဲ့ကြတော့သီလခံတို့ပါရာတိကံတို့လို့မဟုတ်တော့သာမျက်နှာ140နော်အထာဂာလိကြီးကျတော့ခပနာပင်စကတဲ့လို့ခေါ်တယ်ဘာလို့ခေါ်လဲခပနာပင်စကတဲ့သို့တော်လည်းပဲပင်စကမို့လို့9မျိုးတော့မဟုတ်ဘူးဘယ်နှမျိုးတက်သွား9မျိုးတက်သွားတယ်အဲ့တော့9မျိုးတက်သွားတဲ့အခါမှာအဲ့ဒီ9မျိုးပြည့်စုံအောင်ရေးတတ်ဖို့လိုအပ်တယ်ဗျာဟုတ်လားတော့မနေ့တော့ကပြည့်ပြည့်စုံစုံလေးရေးပြီးသွားပြီလင်္ကာလေးကပါတယ်တော့ခပနာဗျာဘောဓလက္ခဏာအာဝောကာနိဟိယာသဘေသို့တော်လည်းပဲ9မျိုးတန်စာဆင်ရတယ်ဆိုပေမဲ့လို့နှစ်ချက်သေးလို့ရတယ်နော်နှစ်ချက်ဆိုတာတပည့်တော်တို့ပထမဝကြကပါဏရဲ့အရာကောက်တယ်မို့လားဟဲ့ဂါကြီးဝကြကြတော့ဘာရဲ့အရာကောက်ရပါဏာတိပါဒအရာကိုကောက်တယ်အဲ့တော့ဂါကြီးဝကြမှာဂါငယ်ဝကြမှာပါဏအရာကဝောဟာရတော်တတ်တော်ပရမတ်ထတော်ဘာလဲတော့ဟဲ့ယူဝိတ္တရိယဂါငယ်ဝကြမြင်ပါဏအရာဝောဟာရအဖြစ်တတ်တော်ပရမတ်ထအဖြစ်ယူဝိတ္တရိယကိုသောယူအယူဖွင့်ပြတော်မူ၏အဲ့ဒီခါမှာအာဘောကိုကြားမသွားပဲနဲ့ဗာလိထေတော်ကထိုသို့ဖွင့်ပြတော်ဒါလေးသွားတယ်မလားဟဲ့ပါဏာတိပါဒအရာကိုဗာတယ်တော့မသိရသေးသည်မဟုတ်ပါတော့ဘာဖြစ်လို့တော့ဆိုတော့ဂါကြီးဝဲကြကြတော့ဘာအရာကိုပြောတော်တော်ဟင်ပါဏာတိပါဒအရာဒါလေးကိုဟိုမန္တိုင်တို့ကြတော့ပြည့်ပြည့်စုံစုံလေးရေးတယ်ပါဏအရာကိုသာသိရယူနော်ဗာတယ်တော့ဟင်ပါဏအရာကိုသာသိရ၍ပါရမသိရသေးဘောပါဏာတိပါဒအရာကိုမသိရသေးသည်မဟုတ်ပါလောဒီလိုလေးလည်းကြည့်ရတော့ပါလားဘာရကိုသာသိတော့ပါဏအရာကိုသာသိရ၍ပါဏာတိပါဒအရာကိုမသိရသေးသည်မဟုတ်ပါလောထို့သောမသိရသေးသောကြောင့်ဒါလည်းပဲတပည့်တော်တို့ဘယ်မှာမပါဘူးလို့ဟိသီလခံတို့ပါရာဇိကံတို့မှာမပါဘူးထို့သောမသိရသေးသောကြောင့်ပြီးတော့ဗါရဲတော်မိကံငယ်ဝဲကြခြင်းပါဏအရာကိုသာမပြဆိုခြင်းပါဏာတိပါဒအရာကိုလီးပါတယ်တော့ပြဆိုလင်းလေးပါဏာတိပါဒအရာကဘယ်ပါနေဤသို့သောတာဝဲရှိသောကြောင့်နော်ဘာမှမခဲ့ဘူးဟုတ်လားဒီခပနာပင်စကအတက်ကလေးကဘာမှမသွားပုံတွေနီးလေးတွေနဲ့သွားရှေ့ပါဆိုတော့နောက်ပါဆိုတော့ဒါလေးကိုရှင်းပြရအောင်နံပါတ်3နံပါတ်3သူကနံပါတ်3မှာတပည့်တော်မေးခွန်းနှစ်ချက်ရှိတယ်တစ်ချက်ကဘာမေးတယ်လို့သင်ထားတော့ဟိဒေါသပေနော်ဒေါသပေနောက်တစ်မျိုးကအထဝါကရာစသည်ခាយာချောင်းနော်အထဝါကရာစသည်ဘာလဲတော့ခាយာချောင်းနော်အဲ့ဒါလေးကြည့်သူကဘာမေးတော့တော့ဂါငယ်ဝဲကြဖြင့်ပေအပ်တော့ဒေါသတို့ကိုအကြောင်းပြ၍ပါတယ်တော်မူဖြေဆိုပါနော်ပေအပ်သောဒေါသတို့ကိုဆိုတော့ဒေါသတစ်ပါးတော့မကားတော့ဘူးအ ਨੇ ဆုံးဘယ်နှပါးရေးရဒေါသနှစ်ပါးတို့တော်လည်းပဲပါရာဇိကံတော်ကအရှင်ပြားတို့ကိုသင်ထားတယ်ဝဲကြထဲမှာစလုံးနိပတ်ပုတ်ရှိနေတယ်စစ်ထစအစ်ထမဟုတ်လားစဘယ်လိုပြီးဆဲဦးကဝဲကြရပါဆိုရင်အပြာပိတာအပရိပုံနာဒေါသပဲနေနော်ကဲကြည့်ကြည့်ကားငယ်ဝကြဖြင့်ကားငယ်ဝကြဖြင့်အပရိပုံနာအပြာပိတဒေါသတို့ကိုပယ်ပါသည်အပြာပိတအပရိပုံနာဒေါသတို့ကိုပယ်ပါသည်အပြာပိတအပရိပုံနာဒေါသတို့ကိုပယ်ပါသည်ပါဏာတိပါဒ၌ပါဏအရာကိုဆက်လက်အထုတ်သောကြောင့်သည်ပါဏာတိပါဒ၌ပါဏအရာကိုဆက်လက်အထုတ်သောကြောင့်သည်ရလာပြီအဲ့တော့တပည့်တော်တို့စာမူးဝဲမှာ
สัตว์เจ้าอันลูกปาราจิกาโนะว่าเบี้ยวเกเรวัจยาระบาสุยิงปารดาเปรองอาบยาบีดาอาบริบูนาโธดาเปวาดีเนาะเสร็จเลยอาทุโดจาวเอราลีเฮียพวกเราเนี่ยเนาะปาราจิปาดาปานาอายาโกเสร็จเลยอาทุโดจาวปุโรงอาโรภาวจารุยวัจยาระบามีวาดีเบี้ยวเราปาราจิการุยังกูท่าลาลีมีจารุปานาอายาโกเสร็จเลยอาทุโดจาว พาโรดาเปรองอาบยาบิดาอาบริบูนาโธดาเปวาดีเนาะทุกอาหารมาดีกันหรอยามดีอันเดิมมาดีกันหรอนี่ยังไม่ชิบอะไรบ้าเลยหรอเวียรามบ้าคูลากาอาบยาบิดาเปเนาะบ้าเลยหรอเฮเวียรามบ้าคูลากาอาบยาบิดาเปทุกตัวเลยเว อาบยาบิดาสวยไหมลูกอาบยาบิดาเย่เดี๋ยวเราดูพาดว่าตาเลยยิบยาเราไหมอาบริบูนานะถ้าตาดูโกสรเราจะมีอย่างตุ้งสีเรียลามาดีกว่าอิทธาลูกสวยเราไหมอีปานาดีปานาหูดอกบ่นหน่ายเออิทธาจัตตาดูจ้ารออิทธาดูจัตตาดูบุรุษสารีมาจ้ารอจัตตาชีเลยสกัดเต็มมือบาร์เราไหมมาอยู่ไว้ทาราเนาะ แล้วอิทธาจารอตุมาเยือกจะทำมาจารอตุเยือกแล้วมีผู้สักการะที่นี่มาทว่าดูโกรุยทาร์เอด้วยไว้ทาร์เนี่ยเจียนเดียร์ลามาตีอยู่เห็นเนาะสุรุยงาโรไว้ทาร์เยือกเนี่ยสุยปานาดีปาจามาปานาอายาบุเชียบยานะปานาอายาบุบาร์เอลเชียบยาปานาอายาเชียบยา ปานาดีปาโดปานาดีปาโดผู้อยู่เพื่อนบีบีเวอันนี้ก็ปานาว่าเราปานาเราตัดวาหูตัดชาเวปีนี้บีเวบาคิดลูกการเงินวัจจัยเจริญยาโดมุ่งมีปานายาหูมาตีเรือบุรุษปานายาหูมาตีเรือไอ้เราปานายาหูเชื่อยาโดจังสุยเถื่อเราดูภาวะภาวะจักรวาลวิญญาณนั่นนี่แหละเจนี่ ปานะอายะมติยาเดียวิปานะอายะโกมติยาเดียวิเชียบยาโดจังปานะอายะโกมติยาเดียวิเชียบยาโดจังปุณารุติโธตะเปวาดีทารีญาตุพันธะรามติ ปุณารุติโธตะเปวาดีนี่อย่างนี้ก็บาลีเราเห็นเวทาดังเคอเนยนิกมาโสนิยาปุณารุติเกไม่ยากเลยอ่ะเด็ดมาดีกันยี่บาลีเราเห็นเวทาดังเคยังไงยี่เหเวทาดังเคโอ โอ้สุราบาลเนี่ยทารุณเนี่ยโอ้เวชาตันเคโอ้เนยเนยสุราคางเนี่ยเนยยังนี่ก็เนยเวชาตันเคโอ้เนยนี่ก็มานี่สุราเนยเดียดาบ้านะโอ้เวชาตันเคโอ้เนยโอ้บุเลทารุณเนี่ยแต่เนยบุเลมาดังทารุณเนี่ยโอ้ที่ละเนยเดียดาโอ้เนยนี่ก็มาโซนิยา โซนิยาปูนาเราดีเดียวปูนาเราดีเดียวไอ้เราเดี๋ยวเราเอาไว้ทาราจานายดูสิบารอดาพิจารณาหิปูนาเราดีจอดานะเราดีเดนีเดนีบานาอายาโกเก้าปีอาโตจังบานาอายา อีนัยอโลชิยาโดให้ไปดูหน่อยอีนัยอโลชิยาโดบานาอายาโกปิอาสุโดจังอีนัยอโลชิยาโดอีนัยอโลชิยาโดอีนัยอโลชิยาโดบานาอายาโกปิอาโดจัง อติพยาบิดาโธตะเปวาดีอติพยาบิดาโธตะเปวาดี
对的马里个米呀，啊，牙膏我不要用，把多大白肉米，啊，地牙米家，把那牙，把膏牙没嘛嘛地乌啵，乌牙膏啊嘛啦，地牙膏牙嘛啦，哎呦，街边里的啊，对叫毛乌把面，把那牙个，我阿拉阿片素银，咱这话古高，不然嘛他阿片素银把膏么肉米，水灵的高，哎呦。啊，牙膏不比亚比输赢，把多大白肉赢，地比亚比亚，那还多赢？啊，对这个，一好你个罗亚嘛是，你也你个把来了，阿土地大不烂个，啊地比亚比亚，对不啦？阿土地大不烂个，啊地比亚比亚对。哎，对了，对了，对了，你嘛，我家里有，我那没有钱来东西，都没有。巴拉地干那边说，啥在乌干说，巴拉没有人家东西，我家那吧，他叫我说，我家那吧说，巴拉大东西，阿比亚米家，阿格里波那。那我看见了，巴拿的亚古切比亚的，六一查的我记住了，为啥那边来着？巴拉大东西，乌那罗地多大？多少那边？这个说他打你你也无不理大嘛啊牙膏不比亚人啊臭皮子我家就可以了把这个说啊臭皮子我家这个说今天把他这个说你来看着嘛嘛对了呀这有的我写啊比我来的今天亚马罗他呗好不啦这有的我写啊另外唱就比我来的都说了今天亚马罗他呗所以这有比亚的我家不啊臭他啦就可以把这个说在有地方破土大门路，阿土大啦！哎，你看嘛，阿公龙就亚嘛啦，是咯？阿公龙嘛就亚乌，他里边办的咯，他乌边就亚没，哎，你就亚没下过家咯，把我家都破咯，阿土地啦，喏，我都把那地干咯，地来看着嘛，这边多，阿路西阿姨，阿路里拉的，哎呦，阿土地啦，我家地，地来看，阿他大里里那边嘛，树荫把多大白龙，地边米家，白下高亚嘛。มาติอยู่โซยโซวาဖြစ်နေတဲ့ခါမှာအဲ့ဒါတွေမဟုတ်ဘူးဒါပဲဒါပြောတာနော်အဲ့တော့သူစံမှုဘက်မှာသူကမေးခွန်းလေးကမေးထားတာပေအပ်တော့ဒေါသတို့ကိုဒေါသနှစ်မျိုးသုံးမျိုးလောက်ရေးလိုတဲ့သဘောရှိတဲ့အတွက်ကြောင့်ဒါလေးတွေလည်းသဘောပေါက်ဟုတ်လားတော့ကိုကစာတက်ထားတယ်ဆိုရင်ကိုစိတ်ကူရသလောက်လေးကိုစီလျောအောင်မလုပ်တတ်ရအောင်ရေးတမ်းရမယ်မရဘူးထင်ပြီးတော့ပောက်တက်ခဲ့ရတော့ရှောင်းမရင်းနဲ့ဟုတ်လားစာတက်ထားတဲ့ပုံကိုယ်ကြီးအတွက်ကကိုယ့်ကိုစဉ်းစားလို့ရတယ်ပြီးသွားတယ်ခါဝေးဝဲပြ၌ဣတိဝုတ်တံဟောတိထားရခြင်းအကြောင်းကိုဤဖြည့်ဆိုပါပါရတိတန်တော်ကပြောခဲ့တယ်တပ္ပဂတိကရဏဝကြဣတံဟုတ်တံဟောတိခံမှယံဗဒပိဏ္ဍထာဝကြပိဏ္ဍထာဣတိဝုတ်တံဟောတိခံမှယံဝကြပိဏ္ဍထာလားဗဒပိဏ္ဍထာဗဒပိဋကထာနော်ဟုတ်ပြီနော်အဲ့တော့ဒီမှာကဣဒံဟုတ်ကံမဟုတ်ဘူးလေဘာဖြစ်နေတော့ဣတိယောကံဟောတိခံမှတ်ရန်ဗဒပိဋကထာနော်မှတ်ရန်ဗဒပါတယ်နော်ပိဋကထာပါဏာတိပါဒဆိုတာဘာတုံးလို့မေးတော့ပါဏဝရောပါဏကတော့သူတော်ဘာအဲ့ကိုပါတယ်တော့ဇာတ်အဲ့ဒါဘာလို့ခေါ်တော့ပါဏတိပါဒမောင်တို့တို့ကတော့ပါရာဇိကံတို့ဒီလက်ခံတော့ရည်ရွယ်ပြောလိုက်တာကောင်းမှကွာဟုတ်လားကောင်းမှကွာအတော်တောင်းတာပဲဟုတ်လားကြည့်တော့ကတော့ပုံဘာတုဘာကောင်းတော့အိုးကောင်းနေတော့အိုးကောင်းနေလွန်တောက်နေကွာအိုးကောင်းတာဘာတော့တောက်တာဘာတော့လို့ပြီးတော့ဘာပြောอ่ะတင်မဆုံကြီးကြီးတာဟာတင်မဆုံကြီးကြီးတာပေါ့အဲ့ဒါပိန်တတ်ထားပြီလူရင်းကိုပြောပါဆိုရင်ဘာလဲတော့ဟုတ်လားဒါပဲမဟုတ်လားမြင်လုံးနဲ့မြင်တယ်မဟုတ်လားအများကြီးပြောနေကြအောင်လူရင်းတစ်ချက်ကိုပဲပြောလိုက်ဆရာလေးတွေတော့အားနာတယ်ဟုတ် sorry ဟုတ်လားအဲ့ဒါမျိုးကိုလူရင်းပြောရင်ဘာတော့ခေါ်တော့ပိဏ္ဍကဒီမှာလည်းပဲပါဏာတိပါဒဆိုတာဘာတုံးလို့မေးရင်မင်းတို့ဘယ်လိုဖြေလိုက်မလို့ပါဏဝရောပါဏကတော့ပါတယ်တော့ဒီတတဝါကိုသတ်ထားပြီးပါတယ်တော့ပါဏာတိပါဒကနော်အဲ့ဒါလေးပဲဖြေခဲ့သင်္ကေတာလေးကဘာဝဲကြတော့ဟိခါဝေးဝဲကြပါဏာတိပါဒဟူသည်ပါဏာတိပါဒဟူသည်ဒါတဝါကိုသတ်ခြင်းဖြစ်၏ဟုဒါတဝါကိုသတ်ခြင်းဖြစ်၏ဟု
那这话说那前批一个把他本来他不压入多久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 他可容易一地有感和地的大姑他把地一地有感的大姑他把地必要的后来他说你养的啊把这东西一地有感和地看卖养把他回家他一地有感和地看卖养把他回家他第一样嘛一点好感所以我家回家他那是来一点好感和地看卖养我家回家他卖盐把这都黑我家被压他那棉麻将来他们那把那地把大户地大的话都在大千户把他被压他户压住多巧把这些都黑一定有感好地把他户把这都卡把地而你眼里呢那棉麻将里呢对一样好了啊他挖的拉住把他拉你要的拉他们叫我没人比如那棉麻将里呢你眼里呢对比如把这样了ये कै भी यो हे पराधिकं नंबर 4 का बा मे रों हे विजो सु व्योगादि सदौदा थौ न विजो सु बा रे रों हे व्योगादि सदौदा थौ मे बोन 4 का काउ लाइ था तत्तमैं पाणि थो तत्तवा न तत्तमैं पाणि न पाणि को वज्ज गाङे वज्ज ने क्लयो स्वा为个哈比喻的那把你给我把阿里要刷了没刚给我家阿里要刷出了特别的路刚给我家阿里要刷出了把那嘛特别的路刚给我家嘛大的话也那是干嘛的东西西域的一个利益哎你那么有哎那我记不了特别的路可是我为就刷了把那大的没把你出大的话那哎就不了把那的你喏喏哎那里特别老路巴那地西瓦地地巴诺巴那地西瓦地地巴诺那地呢巴那地西瓦地地巴那地巴诺巴那地西瓦地巴是这样的啊在现在一地出将巴那地巴诺喏ปณติชีวติติบาระတော့ปานောသူ့အပါရှိသေးလားปณติဟောရိယတိတိปานောအဲ့ဒါသိရဲ့နောက်တစ်ခါကျတော့ปณန္တိชีวันติตัตตาเอเตนาติปานောปณန္တိชีวันติตัตตาเอเตนาติบาระတော့ဟိปานောရလာပြီအေဒီနာဤပါဖြင့်တော့ဟဲ့အေဒီနာဤပါဖြင့်တော့ဇီဝိတ္တိတွေဖြင့်ဟုတ်လားအေဒီနာဤပါတဲ့တော့ဇီဝိတ္တိတွေဖြင့်တတ္တသတ္တဝါတို့သည်ပဏန္တိဇီဝန္တိဘာဖြစ်တတ်တော့ဟဲ့အသက်ရှင်ကြကုန်ဤတိထို့ကြောင့်ပါတဲ့တော့ပါတော့အဲ့တော့တပည့်တော်တို့ဂန်းငယ်ဝကြကိုထောက်ပြီးတော့ပါဏကိုတပည့်တော်တို့ဝိဇ္ဇုဘယ်နှမျိုးတော့ဟဲ့နှစ်မျိုးနှစ်မျိုးဆိုတော့ပဏတိဇီဝတ္တိတိပါတဲ့တော့ပါတော့ပဏတိဇီဝတိဘာဖြစ်တတ်တော့ဟဲ့အသက်ရှင်တတ်ဤတိထိုးကြောင့်ပါတော့မင်းတို့ငါတို့မရဘူးလားဟဲ့တတ္တဝါဆိုတာဘာဖြစ်နေလို့တော့အသက်ရှင်နေတဲ့အတွက်ကြောင့်မင်းတို့ကပါတာနောက်တစ်မျိုးကြတော့မင်းတို့ငါတို့အသက်ရှင်ရခြင်းဒီဘာကြောင့်တော့ဟဲ့ဇီဝိတ္တိတွေကြောင့်အဲ့တော့ဇီဝိတ္တိတွေကိုကောက်မယ်ဆိုရင်ဘယ်လိုကောက်မလို့ဟဲ့ဘယ်လိုဆိုမလို့ဟဲ့ပဏန္တိဇီဝန္တိတတ္တာ
เอเดนาดีปานโอวิโยนามิโอพอบล่ะวิโยนามิโอเรงามาตัวยุบัติยาดีสตุกะทุบาสุโรยินอิดาเทพีดาเรอิดาเทพีดาสุราอีไนบาเรโรอโลชิยะอโลชิยะดออีไนอโลชิยะทากะตัตตวะโกตัตตะโกตัตตวะโกอโลชิยะทาล่ะชีวิตเต็งตรีโกอโลชิยะทาล่ะตัตตวะโกขึ้นมั้ยดิตัตมัยปานี่บะโลแน่ถั่วดอโพตัตตวะน่ะอันเนี่ยคลีอะดิตัตมัยปานี่บาเรโรโพตัตตวะน่ะอะเกยฤชีวิตเต็งตรีโกอโลชิเมย์ซื่อยตัตมัยปานี่บาเรโรโพชีวิตเต็งตรีน่ะดิโลลาเมยกว่าเนาะเออတော့ตะเบ้อတော့လူရင်းကတော့ဣဒ္ဓဒိဋ္ဌိတာဆိုရင်တပည့်တော်တော့အဲ့ဒီအဟွာကိုပူကြိုက်တယ်တသမိန်ပါနေထိုတတ္တဝါ၌ပါဏသင်ညီနောဘာဟုသင်ညာရှိတော့တတ္တဝါဟုသင်ညာရှိတယ်ဒီကောင်တတ္တဝါပဲအဲ့ဒီတတ္တဝါရဲ့အသက်ကိုဖြတ်တောက်ခြင်းကိုဖြစ်စေတဲ့ကာယဒွါရဆိုရောက်စေတဲ့ဝရကစေတနာကိုသူကပါဏတိရဒီတော့ပါဏအရာတတ္တဝါကိုတပည့်တော်ပူကြိုက်တယ်တသမိန်ပါနေထိုတတ္တဝါ၌ပါဏသင်ညီနောဘာလို့သင်ညာရှိတော့တတ္တဝါလို့သင်ညာရှိတယ်တပည့်တော်တို့ဆိုကြတော့သစ်ပင်ကိုကြတော့တတဝါလို့တင်ညာမရှိတဲ့အတွက်သွားခုတ်ပေးမယ်လို့တပည့်တော်ပါဏတိပါတာမဖြစ်ဘူးလေဟုတ်ပါလားနောက်ကတတ်တဲ့ပုဂ္ဂိုလ်ကိုအသက်မရှိဘူးလို့ကိုယ်မှတတဝါမဟုတ်ဘူးဆိုတဲ့အထင်နဲ့တတ်ရင်လည်းပါဏတိပါတာမမြအောင်နော်အဲ့တော့ဝိဇ္ဇုနှစ်မျိုးမှာတပည့်တော်ဣဒာဒိဋ္ဌိတာဆိုတာအဲ့ဒီတတဝါကိုပို့ပြီးတော့ကြိုက်တယ်နော်ဒါပေမဲ့အဖွင့်ဘလို့ရှိတယ်တော့မသိဘူးဟုတ်လားမောင်လို့ထဲမှာဘလို့ရှိတယ်တသမိန်ပါနေဘုဇ္ဇတဝါ၌ပါဏတိညီတော်တတဝါကိုတတဝါကိုပဲတပည့်တော်ပို့ကြိုက်တယ်ဒါကြောင့်မလို့တပည့်တော်တို့ပြုပ္ပတရားဒီစတုကထုတ်တဲ့အခါမှာဘု து ကိုထုတ်မလို့ဟဲ့ပဏာတိဇီဝတိတိပါတယ်တော့ပါတော့ဘောဟာရတော်တတ်တော်ကိုထုတ်မယ်နော်အဲ့တော့ပြုပ္ပတိစတုကထုတ်တဲ့အခါမှာစတုကဆိုတော့ဘယ်နှမျိုးတော့ဟဲ့လေးမျိုးအဲ့ဒီစတုက၄မျိုးထဲမှာသူမေးတာကဗေဒစိဏဓိပနီနီလို့မေးထားတယ်ဟဲ့နော်ဘာနီးတယ်တော့ဗေဒစိဏဓိပနီနီဗေဒစိဏဓိပနီနီကမေးခွန်းများတယ်ဟဲ့တပည့်တော်တို့စာစင်တို့လို့စာအုပ်တွေထဲမှာနံပါတ်၄မှာဗျုပ္ပတ္တိစတုကမေးတဲ့အခါမှာဗေဒစိဏဓိပနီနီးရှိတယ်နောက်တကဘာလဲတော့ဟဲ့အဘိဓမ္မတီဃာနီးရှိတယ်เนาะအဲ့ဒီနှစ်မျိုးထဲမှာယခုမေးထားတာကပါဠိတော်ဟဲ့ဗေဒစိဏဓိပနီနီးဘာမှမခဲ့ဘူးဟဲ့နိဗ္ဗာန်ကိုဘာလဲတော့ဟဲ့ဘာလဲတော့ဟဲ့ဗျုပ္ပတ္တိဗျုပ္ပတ္တိနိမိတ်ပဝတ္တိပဝတ္တိနိမိတ်လွယ်လွယ်လေးဟဲ့ပဏတိဇီဝတိဟူသောဝိချုဝကြသည်ဗျုပ္ပတ္တိမိ၏ပဏတိဇီဝတိဟူသောဝိချုဝကြသည်ဗျုပ္ပတ္တိမိ၏ပဏတိဇီဝတိဟူသောဝိချုဝကြသည်ဗျုပ္ပတ္တိမိ၏ဗျုပ္ပတ္တိမိ၏ယခုနတော့ကပဏတိဇီဝတိဘလို့အနဲ့ပေးတော့ဟဲ့အသက်ရှင်တတ်ဤနော်အသက်ရှင်ခြင်းကရိယာတိပဝတိနိမိတ်မိဤအသက်ရှင်ခြင်းကရိယာတိပဝတိနိမိတ်မိဤဟင်ဗျုပ္ပတ္တိနိမိတ်မိဤအသက်ရှင်ခြင်းကရိယာတိဗျုပ္ပတ္တိနိမိတ်မိဤအသက်ရှင်ခြင်းကရိယာတိပါတဲ့တော့ဟိဗျုပ္ပတ္တိနိမိတ်မိဤပါနောဟူသောပုပ်ပြီးနိဗ္ဗာန်တိပဝတ္တိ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 မိဤသတ္တဝါတို့ဤတဦးသည်တဦးနှင့်တူသောအချင်းအရာဟုဆိုသောဇတ်သည်သတ္တဝါတို့ဤတဦးသည်တဦးနှင့်တူသောအချင်းအရာဟုဆိုသောဇတ်သည်ပောတိနိမိတ်မိဤသတ္တဝါတို့ဤတဦးသည်တဦးနှင့်တူသောအချင်းအရာဟုဆိုသောဇတ်သည်ပောတိနိမိတ်မိဤအဟောင်းတွေကတော့ရမှာပါဟိအတိတ်တွေကကြည်လိုက်ဟိဗျုပ္ပတ္တိစတုကထုတ်ပါဆိုတာဘယ်နှမျိုးတော့ဟိ၄မျိုးဘာတွေတော့ဟိဗျုပ္ပတ္တိယုပ္ပတ္တိနိမေပဝတ္တိဝိဇ္ဇိုရရင်2မျိုးကຢာပြီးသားဗျဝိဇ္ဇိုရရင်ဘယ်နှမျိုးຢာပြီးသားတော့ဟိ2မျိုးဘာနဲ့ဘာတော့ဟိယုပ္ပတ္တိနဲ့ပဝတ္တိဝိဇ္ဇိုဝကြကဘာတဲ့တော့ဟိယုပ္ပတ္တိဝိဇ္ဇိုဆိုတဲ့ပုဂ္ဂ
Bodhi. Hobi. Ayo, Bhyobadi Nimei Jaro. Kaibo Chede Adwe Jang. Dhaneku Bhyobadi Nimei Thode. Panadi Jiwadi Bharero. Deshenda Iti Thode Jang. Ayo, Kai Vijo Chede Adwe Jang. Kai Vijo Chede Adwe Jang. Kai Vijo Chede Adwe Jang. Dabheroro Kariyaya Dhaneku Bhatovaro. Bhyobadi Nimei. Bodhi Nimei Thode Kama. Maunu Bhyobu Dehi. Jago Kariya. Dhyana ngāmyo, tamyumyo thauyāle, no? Pārē rōhi. Sākongariyā, dhyana ngāmyo, tātawā lāyīn sākū thauhi. Tātawā lāyīn pārē rō. Tātawā rō di tākāunen tākāun, tāunen tāunen tāu, tūdō chīnyāusā sādī pārē rōhi. Bodhi nīmē dhāve, no? Nērā līvē, tū makhē fūkwa. Hau bila. Ero, dhavērā rō pāna yā idhā te bēdā, dhavērā pātū gō jū rōhi. Tātawā gō jū lai Siwi dengan nasuin lewe, bama makhe buhi, ho bila. Parah rohhe, siwadi, panadi siwadi, dada, ite na hudo, wijo wajadi, yobadi mi, adeshen yang kiri jadi, yobadi ni meni, pano hudo, pobi ni panadi, bodi mi, dada wado i, tegang di, tegang ni hudo, tejau, tehu di, tehu ni hudo, cien yau sado sadi, bodi ni meni, dah berhe. Bohara do, bohara apsien, bohara sura ko adamulahi. Do barazi gama belu surahi. Bohariya dedi barero, bohara. Bohariya dedi bohara. Namu baje mehi. Bohariya dedi barero hi, bohara. Belu anetwa dohi. Bohariya de, belu netwa dong he. Ko ay, dilo soyan tapi orang tu kena hal itu cilai le, kena hal itu cilai. Ada bohariya de, bohariya de udah wujud wajati barer he. Jobadi mi ye, ko yang kiri jadi, bodi jobadi ni mai mi. Khojen kari yanti bharai rao hai. Vyobadi nimai mi. Pohdi ye dhya lula hai. Palo ye me rao hai. Hohara hudo. Pobhi hohara hudo. Pobhi nai bhana di. Pohdi mi. Ma ye da se ajaan si ba mula hai. Na hohara hudo bharai rao hai. Pobhi nai bhana di. Pohdi mi. Dabhira ro. Hohara hudo. Ami mula hai. Na ye hai. Ami nama pinya di. Pohdi nimai mi. Ami nama binyadi bodhi nimai mi. Dali bebo. Mayiro buhe sirana. Mano wijo yare he. Belo soro. Sirana. Belo wijo soro he. Sedaya didi sirana la. Sedaya didi sirana la. Sedaya di leh dulu ber, sedaya di leh dulu, sedaya di barang, sesodai, faham tak? Sedaya di di barang lor, sirana. Kalau ni memang jangan orang, sedaya di, sesodai, ini tu jauh, sirana. Macam mana uhi? Kesuji bau, sedaya di hudoh, wujud wajah di, yobadi mi, sesodin kerja di. Nampak? Sirana hudoh, pobi ni panadi. Sirana daya daya di, bahasa Sirana hudo, pobi nai panadi, bodi mi Sirana ya bahagau dong he, Sirana apa mana? Sirana daya apa mana? Sirana seratai mana? Sirana seratai daya di, bodi ni mai ni, Sirana kalau seratai apa mana? Sirana bahaya dong he, seratai daya di, bodi ni mai ni, do mahu Sirana seratai di bahaya dong he, bodi ni mai ni. Jagong kiri ya, dengan topu ya, dua kain, yuyu lagi. Terus siari arah tengah hari. Sesojen kiri ya, tamenya di biobadi nimai ni. Sesojen kiri ya, wideda di barat orang he. Bodi nimai ni. Terus jagong kiri ya, ya kunarong arah, datu wajar arah, tegang di tegangnya dua docin yau sesa. Binya jaro aminama yelu ya. Terus permada di hari jaro, permada di hari mana derah masih mula cin ya. No, I love you. Paramatadiyah, say sir, they lose with a paramatadiyah, jaro, bhyobadi nimai go,
เออตัวเสียสอจริงกริยาตามิญาติบาลเรื่องนี้เบี้ยวบาลีนิมัยมีเสียสอจริงกริยาวิเดตาดีบาลเรื่องนี้โอดีนิมัยมีไอ้โรลีเลยกว่าไปไหนจีเลยเนี่ยบาลเรื่องนี้ยี่เดียร์แค่เดี๋ยวเราส่วนใหญ่เดี๋ยวเราดูนับบาลีแค่เดี๋ยวเราพิจารณาแบบนั้นไม่ยากหูเนาะตัวบาลีเราอยากบุรุษเราวิจูวิจูยังนั่นมีโอกาสยังไม่ได้ยังคุยเดี๋ยวเราคุยตัวเรื่องนี้ดี เบรสัยนาทีบันีขวบานะเดี๋ยวเราคุยตัวเรื่องนี้กูบาลเราขอร้องเบรสัยนาทีบันีนี่โอ้ฟ้าลีก็รอข้างในกูมาเทวานะเนเนลีรอบอยู่อะไรไหมอภิรันตีการีจารอคุณอาปานาคุจาวาดูปาหูดอโนหูดอวิโยธุระกับปานาคุสุระมลายปาหูดอโนหูดอเสกเสกดอปรมัตถะตราดีปรมัตถะตราดีบาลเราเหี้ยเบียวบาลีมีอีเนาะปรมัตถะตราดีบาลเรา เบี้ยวบาลีมีอีเอ้อว่าจะรอดเลยตัวเดียวอาเดชเชนยังกริยาดีบาลเรื่องนี้เบี้ยวบาลีนิมัยมีอีปานอหูดอปาวปิญญาดีตราดีบาลเรื่องนี้โอดีมีอีดัตวาจัดดีบาลเรื่องนี้โอดีนิมัยมีเอริโอเบี้ยวบาลีเนี่ยโอดีเขยเรียกข้ามามาปุริดอสุจาวาดูปูหูดอทรีหูดอโตหูดอเสยเสยดอปรมัตถะตราดีบาลเรื่องนี้เบี้ยวบาลีมีปุริดอหูดอปาว ปัญญาดีตราดีบาลเรื่องนี้โพดีนิมัยมีบามาดูอารมณ์มาเขียวทุกตัวเลยสิ่งเท่ามาเราดีท่าเข้าไปละเสรนาสุจาบาดูวันนั้นเราอารมณ์เสรีดีดีเสรีได้ดีดีหูดอวิจิวัจจาดีบาลเรื่องเบี้ยวบาลีเอร่าบานีเนี่ยเท่าตรงนี้เบรสัยนาที่เป็นนี้อภิรันติการีจารอเปลือกทองน้องเฮเสหูดอตาหูดอนาหูดอเสยเสยดอปรมัตถะตราดีเบี้ยวบาลีมีเยอะขนาดเราว่าเสรนาหูดอปูบีในผ่านาดีบาลเรื่องโพดี ที่มาจากเราไปเราเห็นเสรนาหูดอปาวปัญญาดีตราดีอปาวบาลเราปัญญาดีตราดีบ้านมีเราเห็นโพดีนี่เนาะอะไรก็เราที่เราเราสิ่งต่างๆเรื่องอะไรมาเลยป่าเลยน่าสนใจพี่วีน่าสนใจมากเราอย่างนี้ที่เราเรานับบ้านเนี่ยนับบ้านตัวเนี่ยนับบ้านเลี้ยงกูชาลัยเดียบ้ามาเข้าฟูปาราจิกันเจ้าทาร์เรปูกูดีวัจยาโกน่าเลี้ยงบ้ากูพี่ได้ยามเราเห็นเบเร่ทว่าตากูบาลเราพี่ได้ยามเอง นับไปเลยวิจัยยังปาราจิกันเราดีเล็กขันเรามาแค่ผู้เอกปงดีพัฒน์ตัวเราเบี้ยวบาลีนี่ไหมไม่เบี้ยวบาลีเบี้ยวบาลีนี่ไหมปวดดีบาลเราปวดดีนี่ไหมไอ้เด้อคนนี้อะไรเนาะกูจะเช็ดดอกยังกี่ดอกแพ้เนาะมาเขาเนาะเบี้ยวนี่เราเนาะดีเลยปีนี้ไปเช็ดตัวไม่รู้ไม่ตามไหมนะก็เลยโทรจะเอาเสือ